ມັກຄຸນຂາດຄຸນໄມ່ໄດ້ ມັກຕັ້ງແຕ່ບໍ່ທັນເຄີຍເຫັນນະ. ໂອ້ຍ ຈະແມ່ນຮູ້ສຶກວ່າຟ້າປະທານຂະໜາດເນາະ. ເປັນໄປໄດ້ແນວໃດອະ? ນາງເອື້ອນຕົກໃຈມາກຄັບ ກັບສິ່ງທີ່ເກີດຂຶ້ນກັບເຂົາ. ທຸກຢ່າງມັນເກີດຂຶ້ນເລັວມາກຄັບ ແລະ ເຂົາກໍແປກໃຈມາກວ່າເປັນຫຍັງຊາຍຄົນນີ້ຈຶ່ງມາຂໍເຂົາແຕ່ງງານໂດຍເລັວຂະໜາດນີ້. ແລະ ເຂົາຈຶ່ງໄດ້ແນມເບິ່ງຊາຍຄົນນັ້ນ ແລະ ສັງເກດໄປເບິ່ງເຫັນວ່າຊາຍຄົນນີ້ໜ້າຈະກິນນ້ຳເມົາ ແລະ ຮູ້ແລ້ວວ່າເປັນເພາະສິ່ງນັ້ນທີ່ເຂົາກິນເຂົ້າໄປ. ດິฉัນຕົກລົງຄ່ະ ເຖິງฉัນຈະງາມປານນາງງາມໂລກ ແຕ່ฉัນກໍບໍ່ຫຼິ້ນໂຕຈັກໜ້ອຍດຽວ. ນາງເອື້ອນຕົກລົງການແຕ່ງງານໃນຄັ້ງນີ້ໂດຍເລັວ ເພາະຄິດວ່າເຫດການຄັ້ງນີ້ໜ້າຈະບໍ່ເກີດຂຶ້ນອີກໄດ້ງ່າຍໆ. ເທີຈຶ່ງລີບຄວ້າໂອກາດເຂົ້າຢ່າງຈັງ. ຍິ້ມແບບເຊັກຊີ ຍິ້ມແບບເຊັກຊີຕອບເກີດ. ທັງສອງຄົນມອງຕາກັນ ຍິ້ມໃຫ້ກັນໂດຍແວວຕາອັນເຊັກຊີ ແລະ ຫຼັງຈາກນັ້ນມາ ພວກເຂົາກໍໄດ້ມາຢູ່ນຳກັນ ເປັນຜົວເມຍຢ່າງມີຄວາມສຸກຄັບ ຢູ່ໃນເຮືອນຂອງນາງເອື້ອນ. ຄົນອີ່ຫຍັງວະ ກິນອີ່ຫຍັງຄືມາສວຍປານນີ້? ບໍ່ໄດ້ກິນຫຍັງ ຜົວຕ່າງຫາກລະທີ່ກິນ. ອໍ ເປົ່າຄ່ະ. ແລະ ໃນຂະນະທີ່ນາງເອື້ອນກຳລັງມີຄວາມສຸກ ເພື່ອນຂອງເຂົາທັງສອງຄົນກໍໄດ້ມາພົບເຫັນຄັບ. ພວກເຂົາຕົກໃຈມາກ ບໍ່ຄິດບໍ່ຝັນວ່ານາງເອື້ອນຈະເອົາຜົວໄວຂະໜາດນີ້ ແລະ ດ້ວຍທີ່ເພື່ອນຂອງເຂົາເປັນຫ່ວງນາງເອື້ອນ ກໍເລີຍຕ້ອງຂໍເຕືອນນາງເອື້ອນອອກໄປວ່າ ຖ້າມີຜົວແລ້ວກໍຮັກສາຜົວໄວ້ດີໆເດ້ ຫ້າມເຜີ ຢ່າໃຫ້ຜົວເຈົ້າສ່ວງເມົາເດັດຂາດ ເພາະເພິ່ນອາດຈະເຫັນຕົວຈິງຂອງເຈົ້າ ແລະ ຮັບບໍ່ໄດ້. ນາງເອື້ອນໄດ້ຍິນແບບນັ້ນກໍບໍ່ອຸ່ນໃຈຄັບ ເພາະເພື່ອນຂອງນາງເອື້ອນແນະນຳໄປວ່າ ຢ່າໃຫ້ຜົວຂອງເຂົາສ່ວງເມົາເດັດຂາດ ເພາະຖ້າຫາກສ່ວງເມົາ ເຂົາອາດຈະຖິ້ມເທີໄປໄດ້. ແລະ ເມື່ອເປັນດັ່ງນັ້ນນັ້ນແຫຼະຄັບ ນາງເອື້ອນກໍບໍ່ນິ່ງນອນໃຈ ເຂົາຈຶ່ງໄປເຊັນ 58 ດີກີໃຫ້ຜົວເຂົາທຸກມື້ ເພື່ອບໍ່ໃຫ້ຜົວຂອງເຂົາສ່ວງເມົາໄດ້. ເຊັນຄືເກົ່າເດີ ບັດນວນຈັນເດີ ມີເງິນຈັ່ງຊິໃຫ້. ມີເງິນລະເອົາມາໃຊ້ແດ່ເດີ. ຄ່ະ. ໂອ້ ມື້ໃດກໍເຊັນເນາະ ເຫັນວ່າເຊັນໄດ້ກໍເຊັນ ບໍ່ເກງໃຈແມ່ຄ້າເລີຍ. ສວຍແມ່ນບໍ່ລະ? ອຸ້ຍ ແຂນລ້ຽວ ເພີເຟັກມາກຄັບເມຍ. ຜົວເມື່ອໄດ້ເປັກເຂົາເທື່ອໃດກໍເໝືອນຖືກມົນສະເໜ່ຄັບ. ຕິດເມຍປານວ່າຕິດກັບດັກໜູ ບໍ່ໜີໄກ ບໍ່ໜີຫ່າງ. ແຖມເຂົາກໍຍັງເຫັນເມຍຂອງຊາວບ້ານຂີ້ເລ່ໄປໝົດຄັບ ໜ້າຕາບໍ່ດີຜິດສັດສ່ວນ ບາງຄັ້ງກໍຄິ້ວຫາຍ. ມີເມຍຂອງເຂົາຜູ້ດຽວຄັບທີ່ສວຍເລີດເລີເຟີເຟັກ. ໂທ້ເອີຍ ໄດ້ເມຍກໍໄດ້ເມຍຂີ້ຮ້າຍ. ເປັນຕາອີ່ຕົນເຂົາເນາະຜົວເນາະ. ຈອຍ ແລະ ກ້າ ເປັນເພື່ອນຂອງແຮນຊຳ ໄດ້ມາສັງເກດເຫັນແຮນຊຳທີ່ຢູ່ກັບເມຍ ກໍເກີດຄວາມຜິດປົກກະຕິໃນຈິດໃນໃຈຄັບ ວ່າເປັນຫຍັງເພື່ອນຂອງເຂົາຈຶ່ງຢູ່ກັບນາງເອື້ອນ ທັງທີ່ຕົນເອງກໍເປັນຄົນຫຼໍ່ເຫຼົ້າເອົາການ. ບັກແຮນຊຳມັນກໍຫຼໍ່ຢູ່ ເປັນຫຍັງມັນຄືຢູ່ກັບນາງເອື້ອນ? ນັ້ນຕິ ແປກອີ່ຫຼີ. ແລະ ດ້ວຍຄວາມສົງໄສແບບນັ້ນຫັ້ນລະຄັບ ກະປອມກ້າຈຶ່ງໄດ້ຖາມແຮນຊຳໄປວ່າ ເມຍໂຕມີ